था बेनुआर के क्षीर नौ बेनुआ केमी कौन पैसा दूसरी आगे आलू बड़ी गाजर पकड़ आगे उठ जाओ पुआ बरा जीरा लगा भाजी ये कदली अदा छुई भी पड़ी ना चिता आण गोटा है जीरा लंका भजा हम गाँव अधे खाइबे कलर टा बहुत भल आस फटा हाँ आ आ ओ
ଦେଇଦେଇ ପାଣି କରିଦେ ହେଲା। ଏମିତି ଆଉ କିଛି ଆସିନି। ଝଡ଼ା ପୋଛିଟା କୁଣ୍ଡରେ ପାଣି ଅଛି ଘରେ ନେଇଯାଉନୁ। ଡନ୍। ସିଝିଗଲାଣି।
ଦଉଦାରିରେ ପଡ଼ିବ ମୋ ପିଠି। ସାଡ଼େ ରଖିଛୁ ଆଧେ ଓଜନ ଦଉନ। ଆହୁରି ପାଣି ଖାଇବ। ଆଉ ପର୍ଯ୍ୟନ୍ତ ମୋ ସାଙ୍ଗ ପିଲାଙ୍କୁ କୁହୁଡ଼ି ହେଲା। ସେ ଛୋଟ ଛୋଟ ବାଡ଼ା ଗୋଟାଏ ଆଣିବ 3ଟା ଫୋପାଡ଼ି। କହୁନ ସେ ଗୁଣ୍ଡ କେତେବେଳେ ପଡ଼ିବ? ମଣିଷ ଭୂତଟା ନା ମଣିଷା ଭୂତ? ସେଠି ଦେବା।